ောင်းကောင်းလေးလို့ကဲခရီးမင်္ဂလာပါအားလုံးပဲဒေတာထွက်အစားအစာလက်လက်ဆက်ဆက်တေရောထူးထူးဆန်းဆန်းနေရောပြီးတော့ဒေတာခန်နေရဲ့ဓလေ့ထုံတန်းနေရောအားလုံးလေးလာခြင်းတစ်နှစ်ကိုတစ်ခါပဲတေချာရက်ရွေးပြီးတော့ကျင်းပတဲ့စော်ဝါးစင်းတွေကိုအတူတူလိုက်ကြည့်ကြပါလို့ဒါတော့တိုင်းနှုတ်မျိုးရဲ့ညဘက်ရှုခင်းလေးဖြစ်ပါလေရှင်။အခုမြင်နေရတဲ့ဘုရားတော်စွန်တောင်းစွန်ဟန်းစီကြီးပေါ့နော်။ကြေးကနေပြီးတော့ရှုပြန်ပြီးတော့သာပနာလိုက်လို့နာမည်နှမျိုးဖြစ်သွားတာလို့သိရပါတယ်။အဲ့ဒီအောက်ကတော့ရှုခင်းထားတဲ့နောင်တုံကမာလို့ဒီဘက်ဘေးမှာတော့လာမင်းကြီးကနီးနေပါတယ်ဒီနေ့။အမနက်ဖန်စော်ပါစင်းနေဆိုတော့လေဟိုဘက်ပါဠိယံတကားဘက်မှာဈေးတွေညာတွေကဟာစီကားနော်ဒီမှာတော့ညာဘက်သွားဖို့ခက်ခဲလို့ပေါ့နော်မနက်လေအမေဒါမှဆိုတော့ထားလိုက်ပါတော့အဆိုတော့မနက်6နာရီကနေဈေးရဆိုင်ပေါ့နော်အဲ့ဒီစိမ့်စိမ့်လေးနဲ့မြင်နေရတာလွတ်လပ်ရေးကြောက်တိုင်းပေါ့နော်သူကမီးအစိမ့်အောင်လေးနဲ့လှုပ်ထားတာအဲစော်ပါးစည်းရှိရဆိုတော့ဒီမှာအနောင်တုံကန်ပုတ်ဝင်းချင်ရဆိုင်ကြီးကကာရိုကေတန်နေတိတ်နေတာပုံမှန်ဆိုရင်ညာဘက်10နာရီခွဲလောက်ထိတော့ရှိရပေါ့နော်အခု9ခွဲအကုန်လုံးတိတ်နေကြပြီဟိုဘက်ကိုရောက်နေတာဆိုတော့ရင်တန်တာပဲဆိုတော့ဒီမြင်ကွင်းလေးကိုလွမ်းနေမိမယ်ထမရင်ကဲအားလုံးပဲ good night ပါရှင်အညာကဲအခုကတော့တိုင်းတုံဆောင်ပါစီတောင်းလာချပါပြီတိုင်းတုံကြက်တိုင်းဟဲ့အနောင်ဝရက်တော်ဟိုကိုမြင်ရတယ်ဇူဇူတာတာမြင်နေခဲ့ပါလားစောဘာစီကတော့အဲကြောက်တိုင်သားနေဆောင်ဝင်နေပေါ့နော်အဲ့ကနေဆက်သွားရတာပါဒါကြံနေဒါစားပဲဟုတ်ကဲ့စောဘာစီကတော့အဲတစ်နှစ်တစ်ခါပေါ့နော်ရှေးခေတ်ကအတိုင်းအစင်လောင်မပြည့်ကျင်းပါကြတာဒါမှမီးနှစ်တည်းကမစီဘူးလို့ပြောရတယ်ပြောလို့ရတယ်ပေါ့နော်ကိုရှင်းစောဘွားအဲ့စောဘွားစင်းမှာတော်ပေါက်တာကြီးလည်းရှိရလို့ပြောကြတယ်အချောလာကောင်မလေးလာတဲ့ဟာကိုစောဘွားကြီးကဘယ်ရနေကြည့်လဲတော့မသိဘူးအမအเจ้าကချိုးလာတော့ကောင်မကောင်ပေါက်ကြတာလို့ပြောကြပါသေးတယ်ဟာဟာညောင်တရက်မြောက်လားညောင်ရွက်လားမသိဘူးအဲ့တုတ်ဆာအေးညောင်ညောင်ပြီးတော့ဒီလိုစောဘွားစင်းကပြောရင်ကိုရွာအတဲကြီးရောတကယ်ထူးထူးဆန်းဆန်းလေးလာရောက်တာကြီးရောအဆုံရှိရောပေါ့နော်အဲမျိုးဈေးထဲမှာပုံမှန်ဈေးထဲမှာမရတဲ့ဟာမျိုးတွေလည်းရတယ်ပေါ့နော်ပြီးတော့ဒီနှစ်ကကြတော့မြို့မဈေးကလည်းဖွင့်နေဆိုတော့စော်ဝါးဈေးကလူသိမ့်မလူသိမ့်မစီဘူးပေါ့နော်အဲ့လိုပြောလို့ရတယ်ဈေးတဲ့လည်းသိမ့်မစုံဘူးပေါ့ဒါပေမဲ့ဒီမှာကြည့်သလားတော့တဲ့ကျိုင်းတုံကအစည်းဆုံးမဲ့တစ်ခါအခုတစ်ခါပါလေတကယ်လူလူကြည့်ကြည့်တိုးနေအောင်ပဲပြီးတော့ကျိုင်းတုံကလေဒီမာလာအရသာတို့ဆိုအရန်ကောင်းတဲ့လုံးဝကို Thai flavor စစ်စစ်ရတယ်ပေါ့နော်တကယ်ရမုံမှာရှာတော့ရှာတယ်ဒါပေမဲ့ဒီရလက်ရစားပြီးွားရင်လေလုံးဝမစားချင်တော့အဲ့လိုဆိုတော့တကယ်ကိုကောင်းတဲ့မာလာအရသာအစစ်စားကြည့်ပါလို့ပြီးရင်တော့အထောင်းနေရာလဲတကယ်ကိုရိုးရရအရသာစစ်စစ်မို့လို့ဒီကစားပြီးရင်တခြားဘာမှမစားချင်တော့ဘူးပေါ့နော်အဲ့လောက်ချီကိုကောင်းတာနောက်တစ်ခုကကြတော့အကင်ကိုကြတော့အဲ့မှာဟို cycle လို့ခေါ်ကြရပေါ့နော်အကင်ကိုအဲကြော်တယ်ကြော်ပြီးသွားရင်သူကမာလာအမှုန့်နဲ့กินเนี่ยกินเนี่ยပြီးရင်မာလာဆော့စ်နဲ့ထည့်တယ်ပြီးရင်မာလာအမုံနဲ့ပြန်ကတ်စားတယ်တကယ်ကိုဆက်ဆက်မွေးမွေးနဲ့ရှာတဲ့ကိုထိမိခွိပဲကဲပြီးရင်တော့ဒီမှာဒေတာထွက်အသီးနှံလေးလက်လက်ဆက်ဆက်ရမယ်ပေါ့เนาะဒါကတော့ပါလျံတကားနားပါပါပါလျံတကားဆိုတာကကျိုင်းတုံရဲ့မြို့ရိုးလို့ပြောရမှာပေါ့เนาะအဲ့လိုမျိုးမြို့တကား12ခုရှိအဲ့12ခုမှာမှတစ်ခုတည်းတော့အကောင်းကျန်တဲ့တကားပါဆိုတော့အဲ့နားမှာဆိုပုံမှန်ဆိုရှင်းရတာပဲဘာမှမရှိဘူးအခုချိန်ဒီနေ့ကတော့တကယ်ကိုတိုးမပေါက်ဒါတော့မှပဲကျမတို့တော့နေညစ်နေပြီအဲ့ဈေးကလေမနက်9နာရီဆိုသူများတွေသွားနေကြပြီစီနေကြပြီညတွေကနေပြီးတော့ဖွင့်တာတဲ့အခုကကိုဗစ်နဲ့ကောပြီးတော့မြို့မဈေးကလည်းဖွင့်နေဆိုတော့တိတ်ပြီးတော့မစီတော့တာလို့ပြောလို့ရတယ်ပေါ့နော်အဲ့မှာအကုန်တော့မဟုတ်ဘူးအဲရွာလူတွေရောတခြားဖုန်းကြီးတီလာရှင်အကုန်လာကြတာ
jangan si kan apa. China mah cuma ni lah ya, cuma Lucy kau ni apa, no? Jauh aja no. Lucy kau ni apa? Kalau lu di sana, hamam jauh apa, no? Alu juga jauh aja. Cucu san san, alu ni tu kau pun song ni le cang ni apa, no? Tapi ni pun masuk madu ya de. Bang Yu Li bo, ah Yu Li ya de, biro. Ngak Li de, ngak Li biro mah bo, no Chin Li ne, alu Yu Li le yang ne sakit lam tu. Ati ni ni aro lesa de terkaya kau ne bo, no. Pungman si mah yang na terdor ni ne aro siji bo, no. Tapi asong ne ya de suro, dan ne biro mah bo, no. Terkaya u lela sasa bo, no. Si Li aro u แต่ชาหูตองจีรูกลอรูรอซีมาบ่ทามิแม่ที่มาอ่อละละซะซะซาเลยบ่ลูจินาชิงทายายเวยอ่ะเลละซะซะซาลูยาเลยพี่ว่าละละซะซาเลยยาดามะดูบ่เนาะที่มงเฮนตะซีตะทองซุเลตะทองไปอ่ะน่ะเนี่ยตันเนี่ยชาดามิยาเลยสรเอ้ไปอ่ะเปะซะเนี่ยตันเนี่ยกวาลิตี้มิวยาเลยด้วยอะซีจีเลยสรมิแม่สิกชันดามาบ่เนาะอะล่ะหูซอบ้าชุชุอะมาปุ้มมาซุดูมาชุอะมาสิก้านาเวอะคูก็รอ ไอ้สตรอเบอรี่ชุเนี่ยฉันใส่มาแล้วสตรอเบอรี่ใหญ่นี่เนาะสตรอเบอรี่ก็จ้ายหนูမျိုးบัวมะหอบ่เนาะปังวายบักก็ถั่วเดบ่ล้วยมวยดีตะปังวายบักก็ถั่วเดอติเนี่ยก็ละต่อละเดทําแม้สีก็จี้บาเดอย่าตาတော့ก้าวเดสรอไอ้มาติขวเป็นลีเลยยาวเนี่ยบ่เนาะถ้าก็สตรอบากูชิมมาบาไอ้หลุงแง่กะลีเลยหวยลุยาเดแง่ก็หลุดตาลาจ่อซ่าลาတော့ไม่ติบาอูแต่ว่าแลเมนะหู สวัสดีค่ะเลยตอนนี้กูจะไปลงดูสวัสดีกูเดี๋ยวเลยตอนนี้กูแต่ยังต้องมาไอ้มันน่ะไปไม่พ้นนะสุโรลาบิโรคารวาพิจารณ์วะเนาะใจหนูกูสาดีแค่เรื่องสวัสดีสาบิโรน่าสงสักแข่งแค่เรื่องสวัสดีที่ที่ไหนมาเป็นผู้นำแค่เราวะเนาะไอ้มาลาบิโรคารวาพิจารณ์เรื่องซีมีทุนจารณ์เรื่องบิโรโอ้ภาษาในเทศจารณ์เรื่องสุโรโอ้ดูประมาณไอ้ โอ้พยายามมาลาบิโรอมวยไดทรอนบันลูซิมีลูปิ้งอลูงวยขันบงเนี่ยอลูงวยแท้อลูตะบองมิวเวลูรอเทนน่ะเวโหมาหูแผงแท้ๆล่ะบ่เนาะที่มาก็ไอ้แผงแท้ๆแล้วบดุมาไม่ไหนจ้าอกงลงอ่ะเลตะลีตะซาชื่อจ้าอีกคนขอแล้วเนาะอ๋อโอเคป่ะเออสวัสดีอะเตญญ์ชื่อมาดาก็อเนยยาวนี่แหละใส่หมดเนาะ แบงค์ที่เขาเสียไปดีมากมาทารีย์ก็เกินยาเลยมาแบงค์นี่เลยยาเลยอสงวนเนาะดีมาเวสุยเนาะดีตาซาซาเวจ้ายหนูมาเราเวรุเสียไปไปเลยแต่ว่าใจได้จะมาบอกอะไรเนาะสุดแล้วกูใจในกูเวรุยาไปเลยจ้ายหนูว่าอู่เช้าเย็นจ้ายหนูว่าสีไปก็ตัวโตก้อนเนี่ยว่าสีแบบหมูว่าข้าวจะเปลี่ยนมาบ่เนาะ ต้องถ้าตาปงสามยูรีโอเคกินอะไรผิดเดี๋ยวหูไปเลยมงเย็นโอ้ก็ยังรู้ได้ไม่จบสามเดียวจ้าอ่ะเนี่ยคือยาวเนี่ยเนี่ยคือยาวพังเนี่ยเลยเลยมันเยอะแต่หูบ่เนาะอะไรยูรีตัวโตเนี่ยมีอะไรมาตุยเสียเลยอ่ะตั้งง่ายเลยส่งง่ายเลยไอ้มาพ่อพี่บอกก็สาตาดูเลยยายบ่เนาะ ทำไมอะไรเราไม่เนี่ยลีเนาะเออเขาเซ็นปัตรูเขาเซ็นปัตรูเขาเซ็นปัตรูเลยก็อ่ะกูรู้ว่าเราเก้าหน้าไปเพราะอะไรนี่ใช่ไหมอ่ะเกี้ยร้องว่าเชี่ยที่มาทุ่งชาติเราไอ้ใจหนุ่มมาลีอาสาต้องก็เฟซไซน์วงเงินเก้าเนี่ยหมดเนาะสีจีดาเลยลูกว่ากูเฟซไซน์วงเงินมาเก้าเนี่ยใส่สระมาสีตลอดไปตลอดเช้าเลยหมดเนาะไอ้เช้าเมาเนี่ยเลยถ้าพี่เกี้ยเลยอ่ะหมดเนาะสีเราจีบอะไร จีบอะไรสระดีดูไทม์ซีที่มาอย่างนี้จะสีลูกว่าไปเออถ้าเราใส่กบเนาะเอ็กเกนี่
哎妈，真的，我好像一想到那古老表里面乱拉皮，他真的，他真的。老兄弟嘛，喂，哎呀，再没看，俺见俺都怕的，俺都怕，就呗，菜单食堂，哎。蒙年前来讲呢，我那地嘛，先前土里路有松泰，他比如你养的阿拉苗没修，蒙年前是的。这个湖蒙年水果，他怕挖崩在苗里流沙。比如蒙年前啊，地带嘛差不多，都比如差价，也啥松泰比如的，这个讲呢，比如西果里来写呗，先讲。给，说话真的不老高了，知道不呗？到家你娘你阿奶变成家没得的，阿娘。